ນີ້ຖ່າຍເອົາເລີຍ ຄ່ອຍຊິຊັດເຈນ. ເລກໝານຢູ່ເດ້. ໃສ? ເລກໝານຢູ່ ເລກສະເປັກຢູ່ນະ ເລກສີ່ໂຕນະ. ໂອ້ ເລກປ້າຍລົດອີກນະ. ໂອ້ ມີເກົ້າພ້ອມ. ມີຫົກພ້ອມ ຫຼວງປູ່ທ່ຽງ ມີຫ້າພ້ອມ. ໂອ້ຍ ເສຍທີແຕ່ໄຟດັບເນາະ. ໂອ້ຍ ເສຍທີແຕ່ໄຟດັບຍັງວະ. ໂອ້ ບຸນ ໂອ້ຍ ບຸນບໍ່ ໄຟຕ້ອງໄຟດັບວະ. ຫຼາຍ ບຸນຫຼາຍຢູ່ແນ່ນອນ. ຕ້ອງມີ ຕ້ອງມີ ຕ້ອງມີສັກຄັ້ງ. ໂອ້ຍ ມັນຖືກໄຟດັບຊື່ ໆ ພຸ້ນນະ. ເພິ່ນຢາກໃຫ້ມາໃໝ່ ເນາະ ເພິ່ນຢາກໃຫ້ມາອີກຕົວນີ້ສັກ. ມາ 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 ກູມາແນ່ນອນ. ເຂົ້າໄປທາງໃນ ຍ່າງເຂົ້າໄປອີກໄດ້ເດ້. ຊິພາໄປຢູ່ ຊິໃຫ້ພາໄປຢູ່. ມີໄປອີກບໍ່? ມີ ຖ້ຳໃຫຍ່. ໄປ ໄປ ເນຍ ເບິ່ງແດ່ ສັງຂານສະລີລະເພິ່ນຫຸ້ມໄວ້ດ້ວຍ. ໂອ້. ຖ່າຍ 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 ຖ່າຍອ້ອມ ຖ່າຍອ້ອມເດີ. ໂອ້ ດຽວຈະຟ້າວເທື່ອສັກ ກູຊິໄດ້ປ່ຽນກ້ອງ ເພາະວ່າກ້ອງໂຕນີ້ມັນບໍ່ດີ. ຮະ? ມັນອັນໄຟບໍ່ມີແລ້ວມັນບໍ່ຮຸ່ງ. ບໍ່ ຊິໄດ້ປ່ຽນກ້ອງ. ໂອ້ ຢູ່ຫັ້ນນະບໍ່? ແມ່ນຄັບ ອັນນັ້ນ ຕົງນ້ຳແມ່ນບໍ່ນະ? ທີ່ວ່າທະລຸອອກ ມັນຍ້ອຍລົງມາ. ເຕັມແມ່ນບໍ່? ແມ່ນ. ເຕັມຖັງບໍ່? ບໍ່ເຕັມງ່າຍເດ້ ມັນຄ່ອຍໆຍົກ ມັນບໍ່ໄຫຼ. ທີລະຢົດ ທີລະຢົດ. ໂອ້ ນ້ຳສັກສິດນີ້ ຫຼວງແກ້ວ ນ້ຳມົນພຸ້ນແຫຼະ. ໂອ້ຍ ນ້ຳມົນນ້ຳບໍລິສຸດເດ້. ແຕ່ບັດນີ້ເຮົາໄປລອງເບິ່ງມັນ ເອີຍ ພຸ້ນນະ ຖ້ຳແມ. ໃຫ້ນາກນ້ອຍພາໄປກ່ອນ. ເອີຍ ນາກເພິ່ນພາໄປ. ບໍ່ມີນາກນ້ອຍ ບໍ່ມີນາກນ້ອຍເຮົາໄປບໍ່ໄດ້ແລ້ວ. ໂອ້ຍ ເສຍດາຍໄຟເດ້ ຄືບໍ່ຮຸ່ງເນາະ. ໂອ້ ສາທຸ ສາທຸ. ເຂົ້າມານີ້ລາບລື່ນເຢັນຈ້ອຍໆ. ເຈັບໃນອົກເຈັບໃນຊວງ ກໍໃຫ້ຊວງໃຫ້ເຊົາເດີປູ່ເອີຍ. ໂອ້ຍເນາະ ໄຟແມ ຄືບໍ່ມາເນາະ. ໂອ້ຍ ຖ້ຳແມ ພຸ້ນນະ. ໂອ້ ໂທ້ໆໆ. ໂອ້ຍ ເປັນຈັ່ງໃດວະ ໄຟຄືຈັ່ງບໍ່ມາໃຫ້ທ່ານນີ້ເນາະນີ້. ຂໍເອົາເດີ ເດີຫຍັງກໍດີ. ຂໍໃຫ້ຖືກອັນເລກລອດເຕີຣີຈັກງວດນີ້ແລ້ວໂລດດາ. ໂອ້ ມັນເລິກໄປເລື້ອຍ ໄປເລື້ອຍໆ ມັນໄກໄປເລື້ອຍ. ໄກໄປເລື້ອຍ ກໍໄປບໍ່ໄດ້ແລ້ວ ໄຟບໍ່ມີ. ໄຟບໍ່ມີ. ອາໂທ້ ໂອ້ ໂທ້ ໂທ້. ໄຟບໍ່ຮຸ່ງມາຕັ້ງແຕ່ມື້ນີ້ໂລດ ບັດນີ້ມັນຊິໄດ້ທຳໃຫ້ເຮົາມາໃໝ່ແດ່ສັກ. ມາໃໝ່ນີ້ຈັ່ງຊິໄດ້. ໂອ້ ສາທຸ ສາທຸ. ຂໍພອນເພິ່ນກ່ອນເດີ. ພະນີ້ບໍ່ວ່າຕັ້ງແຕ່ 5,000 ອົງນະ ມຶງວ່າ ໂອ້ ເປັນໝື່ນໆ ອົງ. ເປັນໝື່ນ. ໂທ້ ໂທ້. ຍ່າງໄປຈັ່ງຊີ້ ແຕ່ວ່າຫັ້ນມັນຊິມີທາງອອກ ຊິໄດ້ຂຶ້ນບັນໄດແດ່. ວ່າ ມັນກໍເປັນໄປ. ປາດໂທ້ນະ ມັນບໍ່ໄດ້ເປັນຫຍັງ ຈົນບໍ່ມີໝ່ອງຕັ້ງນະສັກ. ໃຫ້ຍາດໂຍມລະ. ຍາດໂຍມຜູ້ເພິ່ນອັນ ມີໂຊກມີລາບ ຜູ້ເພິ່ນມີບຸນຍາບາລະມີ ເອົາອັນພະພຸດທະຮູບມາ ບູຊາແລ້ວກໍມາ. ບູຊາແລ້ວກໍມາ. ໂອ້ຍ ດຽວເຮົາກໍຊິໄດ້ເຮັດຄືກັນລະ. ພຸ້ນນະ ເບິ່ງເດ້ເປັນຫຍັງ ຖ້ຳອີ່ພໍ່ເບິ່ງເດ້. ເປັນໂພງເນາະ. ພຸ້ນນະ. ໂອ້ ໂທ້ ໂອ້ຍ ເສຍດາຍໄຟມາເນາະ. ຄວາມສູງນີ້ ເອີ ເຮັດຈັ່ງໃດໄຟຈັ່ງຊິມາໃຫ້ນະບັດນີ້. ຈັກນີ້ ເອີຍ ຖ້ຳ ຖ້ຳສີທົນ ໄປມາແລ້ວເດ້ລະ. ພໍ່ໄປມາແລ້ວ ຖ້ຳບາດານ ຮອດໄປລົງຮອດຖ້ຳບາດານພຸ້ນນະ. ໄຟອ່ອນ ໄຟບໍ່ດີຊື່ໆ. ມັນບໍ່ມີໄກ່ໄປສຽບໄຟໃຫ້ນາ. ມີໄກ່ສຽບໄຟໃຫ້ຊິໄຄຢູ່ ຢູ່ພຸ້ນກໍໄດ້. ໂອ້ຍ ໂອ້ ໄຟດັບຍັງວະ. ໂອ້ ຂວດກອກເອົາໂລດ ນ້ຳມົນ ຖ້ຳໂຂງຄັບພີ່ນ້ອງ. ນີ້ລະດິນແດນຖ້ຳໂຂງ ດິນແດນທີ່ສັກສິດ ຖ້ຳທີ່ສັກສິດ. ນີ້ລະຫຼວງປູ່ເພິ່ນຢູ່ນີ້ລະ. ເຫັນແລ້ວ ຫຼວງປູ່ທ່ຽງ. ນີ້ທີ່ທາງນອກ ດຽວຜົມພາອອກໄປເບິ່ງລູກເພິ່ນ. ບໍລິຈາກກັນບັດນີ້. ໂອ້ ນີ້ບໍ່ ຄວາມສູງຂອງເພິ່ນກໍຊິປະມານ 165 ບໍ່? ບໍ່ຄັບ ປູ່ນີ້ຕ້ອງ 70 ຂຶ້ນ. 70 ບໍ່? ຄັບ 170 ຂຶ້ນ. ໂອ້ ຫຼວງປູ່ທ່ຽງ ເພິ່ນລ່າງໃຫຍ່ຄັບ ເພິ່ນລ່າງໃຫຍ່ ຫຼວງປູ່ທ່ຽງ ເຖລະສະວະໂລ ວັດປ່າຖ້ຳຜາໂຂງ. ຜູ້ເພິ່ນຄົ້ນພົບຖ້ຳ ຜູ້ເພິ່ນໄດ້ມາສ້າງຖ້ຳ. ມີແຕ່ຮອຍມືຮອຍນັ້ນເພິ່ນເນາະ. ໂອ້ ນີ້ ມີຮອດຮອຍພຸດທະບາດຈຳລອງໄວ້ຕົວນີ້ ຮອຍພຸດທະບາດຈຳລອງ ມີທັງສອງຮອຍ ຮອຍພຸດທະບາດຈຳລອງ. ໂອ້ຍ ເປັນຕາຢາກມາຢູ່ ເຢັນດີ ຢາກມາຢູ່ເຢັນໆ ຈັກອາທິດໜຶ່ງເນາະ. ຖ້ຳຫີນເນາະ ຖ້ຳຫີນ ຖ້ຳເຢັນຄັກເຢັນແນ່. ຜົມກໍຢູ່ຖ້ຳ ບໍ່? ໂອ້ ຢູ່ໃນຖ້ຳນະຕິ ເຢັນນອນ ບໍ່ຕ້ອງເຮັດ ບໍ່ຕ້ອງເປີດພັດລົມ. ພັດລົມຍັງບໍ່ໄກເລີຍ ບໍ່ຕ້ອງສົນໃຈ. ເຢັນໜາວ. ໂອ້ ເຢັນນຳ ເຢັນນຳຫຍັງ. ພາໄປອັນຖ້ຳນັ້ນໄດ້ບໍ່? ຖ້ຳໃດຄັບ? ຖ້ຳອັນຫຍັງເກາະ ຖ້ຳສີທົນ ຖ້ຳອັນ ໄດ້ຄັບ. ຫັ້ນໄດ້ກໍພາໄປເລີຍ. ດຽວຜົມພາໄປກໍໄດ້. ຖ້ຳຜາໂຂງ. ໂອ້ ມັນເປັນໂຂງ. ອັນຖ້ຳມັນໂຂງ ເປັນໂພງ ຖ້ຳຜາໂຂງແມ່ນ ບໍ່? ຖ້ຳຜາໂຂງເນີ້ຍ. ວັດຖ້ຳອັນສີທົນໄປມາແລ້ວບໍ່? ບໍ່ທັນໄດ້ໄປ. ບໍ່ທັນໄດ້ໄປ ແຕ່ວ່າພໍ່ອອກໄປແລ້ວ ແຕ່ວ່າພວກແມ່ອອກບໍ່ເຫັນຈັກເທື່ອ. ເພິ່ນຍັງບໍ່ທັນໄດ້ໄປ. ພວກພໍ່ອອກໄດ້ໄປມົນມາເທື່ອໜຶ່ງແລ້ວ. ຍ່າງລັດໄປນີ້ໄດ້ບໍ່? ໄດ້ຄັບ ແຕ່ວ່າຊິຍ່າງໄຫວບໍ່? ມັນຍ່າງບໍ່ໄຫວດອກ ຍ່າງບໍ່ໄຫວດອກ. ຂີ່ລົດໄປ ຂີ່ລົດຄືເກົ່າ. ໄປຍ່າງໄຫວ ພາຍ່າງລັດໄປເລີຍ. ໂອ້ຍ ເຕັ້ນກໍປວດຂາແລ້ວເດ້. ເຕັ້ນນີ້ກໍປວດຂາແລ້ວວ່າຕິ. ເວີຍ ບໍ່ໄດ້ດອກ. ຂີ່ລົດໄປທາງໃດ? ອ້ອມໄປພຸ້ນ ອ້ອມໄປມຸງເກົ່າພຸ້ນລະ ອ້ອມໄປມຸງເກົ່າພຸ້ນແຫຼະ. ໂອ້ ນີ້ເນາະ. ໂອ້ ເນາະ ເບິ່ງໂລດຄັບ. ແຕ່ເຕັມທີ່ໄຟບໍ່ມີຕິ ໄຟດັບ. ມາບໍ່ຖືກຈັງຫວະພໍດີເນາະ. ມາຖືກຈັງຫວະໄຟດັບແໝ. ໂອ້ຍ ອະນຸຍາດເດີ ເຈົ້າທີ່ເຈົ້າທານກໍໄດ້ ຜູ້ຂ້າຂໍຖ່າຍທຳວິດີໂອໃຫ້ພີ່ນ້ອງເຮົາໄດ້ຊົມເບິ່ງນຳກັນນະຄັບ. ທຳວັດທຳວານຳກັນ ວັດວາສາສະໜານີ້ວ່າຖ້ຳໂຂງຄັບ. ຖ້ຳໂຂງ ຢູ່ທີ່ແຖວບ້ານໂຊກໄຊ ດົງໝາກໄຟ ຈັງຫວັດສຸວັນນະຄູຫານະຄັບ ພີ່ນ້ອງ. ນີ້ຮູບຫຼວງປູ່ ຖ້ຳຜາໂຂງ. ໂທ້ ໂທ້ ໂທ້. ໂອ້ ໄປພຸ້ນກໍເລີກ ລາງດີ. ຫຼວງປູ່ ນີ້ຫຼວງປູ່ຫຍັງເນາະ ຂະນ້ອຍ. ສາທຸ ສາທຸ. ພໍ່ໃຫຍ່ຢູ່ກັບນີ້ ວັດນີ້ບໍ່? ຄັບ ຢູ່ ໂອ້ ນີ້ລະ ຢູ່ບ້ານນີ້ລະ ກໍມາວັດນີ້ລະ ປະຈຳຢູ່ ຫັ້ນລະ ເບິ່ງຢູ່ໃນຫັ້ນລະ ພາກັນເບິ່ງຕິດ ອັນ ພິມເຂົ້າໄປເອົາເດີ ຜູ້ທີ່ມີພິມໄປທີຫຼັງກໍໄດ້ດອກ. ຕິດຕາມມາລະ. ຂອບຄຸນຫຼາຍໆ ທີ່ຕິດຕາມໃຫ້. ອັນນີ້ຮຽກວ່າຖ້ຳໂຂງເນາະ. ຖ້ຳຜາໂຂງ. ຖ້ຳຜາໂຂງ ເປັນວັດປ່າຖ້ຳຜາໂຂງ ຫຼວງປູ່ທ່ຽງເນາະ. ທ່ຽງ ສາວະໂລ. ຫຍັງເກາະ? ທີລະສາວະໂລ. ສາຍາເພິ່ນ ເຫັນບໍ່? ສາຍາ ປ້າຍເພິ່ນຢູ່ ຫຼັງທີ່ຂຶ້ນ ສາຍາເພິ່ນ ເພິ່ນປ້າຍເພິ່ນ ທ່ຽງ ທີລະສາວະໂລ. ທີລະສາວະໂລ. ອັນລ່ອງໄປທາງພຸ້ນກໍມີບ່ອນເບິ່ງຢູ່ບໍ່? ມີຖ້ຳຢູ່ບໍ່? ທາງຂ້າງມັນນະ ມີຄືກັນບໍ່? ລ່ອງໄປທາງພີ້ກໍມີຄືກັນ. ອ້ອມເລື້ອຍໆແມ່ນບໍ່? ເຮົາຍ່າງອ້ອມເບິ່ງກໍໄດ້ແມ່ນບໍ່ເດ? ໂອ້ ຄືຊິອອກນີ້ໄປໄວແທ້ຊັ້ນນະ ຄືບໍ່ຍ່າງເບິ່ງຖ້ຳກ່ອນ? ຍ່າງອ້ອມໄປທາງພຸ້ນກໍໄດ້ນະ. ໂອ້ ລົດກໍ ເຮົາກໍຍ່າງອອກມານີ້ຄືເກົ່າແໝ. ມັນກໍອອກມາທາງເກົ່າ. ໄປໄດ້ ຄັນຄົນຍ່າງນີ້ໄປໄດ້. ທາງມັນດີຢູ່ແລ້ວ. ອັນນີ້ຖ້ຳຊ້າງວ່າຊັ້ນເພິ່ນວ່າ. ນີ້ລະຄັບພີ່ນ້ອງ ຖ້ຳຊ້າງ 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 ຖ້ຳຊ້າງ. ນີ້ຄືຊ້າງ ຖ້ຳຊ້າງ. ອາດຈະບໍ່ທັນເພື່ອນ. ຖ່າຍທຳເອົາພຸດທະຮູບ. ມີຈັກອົງນີ້? ກ້ອງລະອຽດດີເລີຍ. ເປີດໄຟຢູ່ເດີລະນະ ໄຟມາໄປ. ໂອ້ ພຸດທະຮູບອົງໃຫຍ່ໆຢູ່ ເປັນປະທານຢູ່ນີ້. ບໍ່ໄດ້ນັບເບິ່ງຈັກຊິມີຈັກອົງ. ວ່າເພິ່ນຜູ້ໃດສ້າງຄືຜູ້ນັ້ນເດ້ ພຸດທະຮູບນີ້ກໍໄດ້ແປກຢູ່ເດ້. ແມ່ນ. ຜູ້ໃດເປັນເຈົ້າພາບ ຜູ້ໃດເປັນຜູ້ສ້າງ ກໍຄູບາອາຈານນະທີ່ເພິ່ນປັ້ນ. ຊິຄ້າຍຄຶງຜູ້ນັ້ນປັບໂລດ. ໄຟມາແລ້ວບໍ່? ໂອ້ ສາທຸ ສາທຸ. ໄດ້ອະທິຖານກ່ອນຊິອອກຈາກຖ້ຳຢູ່ ໄດ້ວ່າ ປູ່ ໃຫ້ລູກໄດ້ມາເຫັນອີກເດີ ວ່າຊັ້ນ. ໄດ້ເວົ້າໄວ້ຢູ່ ໄດ້ຂໍໃຫ້ເພິ່ນເວົ້າໃຫ້ເພິ່ນໄວ້ຢູ່. ໄປ ໄປ ເຂົ້າໄປລອງເບິ່ງ. ເພິ່ນວ່າຄັນມາຜາໂຂງ ຄັນບໍ່ໄດ້ກາບຫຼວງປູ່ ບໍ່ຖືວ່າມາຜາໂຂງເດ້. ແມ່ນຢູ່. ເພິ່ນວ່າມາບໍ່ຮອດ. ຄັນບໍ່ໄດ້ກາບ ຄັນບໍ່ໄດ້ເຫັນເພິ່ນ ກໍໝາຍຄວາມວ່າມາບໍ່ຮອດ. ເຫັນບໍ່ ຂ້ອຍອະທິຖານກ່ອນ ຕອນຂ້ອຍຊິອອກຈາກຖ້ຳນະ. ແມ່ນ. ຂ້ອຍອະທິຖານກ່ອນຂ້ອຍຊິອອກຈາກຖ້ຳ ຂ້ອຍວ່າຢູ່. ໄປກາບຫຼວງປູ່ໃດ ຖືວ່າມາບໍ່ຮອດ. ຫຼວງປູ່ໃດ? ຫຼວງປູ່ທີ່ອັນເຮົາໄປຫວ່າງຫັ້ນ ແລ້ວມັນໄຟດັບນະ. ກາບແລ້ວ. ນທີ່ແລກມານັ້ນງາມຢູ່ ເຫັນຢູ່ ແຕ່ວ່າເພິ່ນບໍ່ໃຫ້ເຂົ້າໄປຂ້າງໃນ. ໃຫ້ລາວຖ່າຍຮູບ ລາວຖ່າຍວິດີໂອ. ສະລາວແລ້ວຊິໄປຖ່າຍ.